দেখুছ না এই উদ্যানের বনের ফুল ফুটি কেতে যে সুন্দর দেখা যাଉଛି। হ্যালো ই সাঙ্গ হ্যালো এই সুন্দর ফুলটাକୁ ଦେଖିକି ନା ମୋ ମନରେ କିଛି କହିବା ପାଇଁ ଇଚ୍ଛା ହଉଛି ଲୋ ବୋଉଲ। ସତରେ ଇ ସାଙ୍ଗ ହ୍ୟାଲୋ କହିଲେ ରାଗିବନି ତ? ନାଇଁ ନାଇଁ ସତରେ ହ୍ୟାଲୋ ଇ ବୋଉଲ ହ୍ୟାଲୋ ତାହେଲେ ଶୁଣିବ। ଶିଖା ସୁନ୍ଦରୀ ସଖିଙ୍କୁ ଧରି ଶିଖା ସୁନ୍ଦରୀ ସଖିଙ୍କୁ ଧରି ଫୁଲ ବନରେ ନାଚୁଛନ୍ତି ହଲି ଝୁଲି ନାଚୁଛନ୍ତି ହଲି ଝୁଲି କେଡ଼େ ସୁନ୍ଦରୀ। ଇ ସାଙ୍ଗ ଗୁନଗୁନେ ଇସା ଶୁଣୁଛ ନା ଭମର ରସା ତସୁରେ ସଖିଲୋ ଭମର ରସା ତସୁରେ। सांग देख बोला देख मोरा उद्यानरे फूल फुटी दिसे सुंदर उद्यानरे फूल फुटी दिसे सुंदर। सखी घुंगुरा रता गुनगुने ईसा
ମନରେ ତ ଯାହା ଥିଲା ତୁମ ପାଖରେ ଖୋଲିକି କହିଦେଇଛି ବଉଲ। ହାଲୋ ତୁମ ମନରେ କିଛି କହିବା ପାଇଁ ଇଚ୍ଛା ହଉନି କିଲୋ? କାହିଁ ମୁଲ ତାହେଲେ କହିଦିଅଲୋ ସାଙ୍ଗ। ଆରେ ଅପା ଶୁଣିବ ନା ଆରେ କହୁନା। ସତରେ ହୁଁ, ଆରେ ଅପା ବଉଲ ଶୁଣମ ତାହେଲେ କହିଦିଅଲୋ ସାଙ୍ଗ। নীলি নীলি আখি অপা তবে উদিয়া জানা নীলি নীলি আখি অপা তবে উদিয়া জানা তেরা দেখি জানিলা পাগল হলে না নীলি নীলি আখি অপা তবে উদিয়া জানা নীলি নীলি আখি অপা তবে উদিয়া জানা তেরা দেখি জানিলা পাগল হলে না আমি জানি জানা গো বুঝি জানা গো তোমার চালানা নাই মারনা নাই মারনা ফাঁসি জীবনা নাই মারনা লাগানো ফাঁসি জীবনা ତାପରେ ଲୋ ବଉଲ। पर सुनिब अली अप्पा ବଉଲ मारे ध्यान दे सुनी तो ତାହେଲେ କହିଦିଅଲୋ। अली अप्पा ହୁଁ, सुंदरी अच्छा बाली देखे गोल घाटी गाले बंदे नहीं हुए कतरे सुंदरी अच्छा बाली अपने उठे देखे गोल घाटी गाले बंदे नहीं हुए कतरे हमें मन मारी चैन वाली को तुरारा रखना नहीं मारना नहीं मारना लगना तो पापसी जीवना नहीं मारना लगना तो पापसी जीवना अली अप्पा ବଉଲ ଆମ ମନ କଥା କହିସାରିଥିଲ ପ୍ଲିଜ ସାଙ୍ଗ। ହଁ ଏ ବଉଲ ଅପାଲୋ ସେ ସୁନ୍ଦର ଝରଣାଟାକୁ ଦେଖୁଛ? କି ସୁନ୍ଦର ଭାବରେ ଝରଣାଟା ବହି ଯାଉଛି। ଏ ବଉଲ ସେ ଝରଣାର ପଛପଟେ ସୁନ୍ଦର ହରିଣ ଛୁଆଟେ ପାଣି ପିଇବା ପାଇଁ ଆସିছিল ବଉଲ। ଏ ସଖୀ ଚାଲ ଚାଲ ସେ ହରିଣ ଛୁଆକୁ ଧରି ନବା। ଚାଲ ଅପା
अरे ए किछि समय होला से पाखे विश्राम नेथिली आउ हठात मो हरिण छुआटा गला पड़े ताकू खोजुची पायुनी जहा लागुची सेपटे किछि लोक अछंती जाए से मानक पचारिबी काले से माने देखिथिबे। आलो ए भौणी आलो ए भौणी टिके शुणिब कि अरे मो हरिण छुआटा को खोजुथिली तो से कुआड़े गला मु ताको खोजी खोजी पूरा अथाई गलिनी एणु करी काले तुमे देखिथिबा बोली टिके पचारुथिली। नाई मा आमे तो देखिनु को हरिया छुआ सतरे तुमे देखिनो नाई मते लागुची एपटे आसीथिबो सेते पाई तुमको पचारुथिली। ए बीरो कण हमको चोरणी भाबिला ना ना सेमिति नुहे काहे हेले हां तम पछे जी अछंती से किए से होते हम अप्पा मते जहा लागुची से गोटे किछि लुचोचंती नाई मा टिके डाकी देबे कि हां हां अरे अप्पा ये देखो देखो कौन तुम बोला के खोज करती मां कैसे अरे तुम्हें नहीं देखी हो ना एई तो से हरिण छोटा हेले ए बीरा ए रूपसी ए हरिण छोटा होची मोर। हेले परदेशी बांधो मु केमिति जानिबी ए हरिण छुआटा तुमर बोली। अरे सेटा मो छुआ ताकू मो विपदरू ताकू बंचेई आजी ताकू पोसिबाकू चेष्टा करछि आ हठात मते छाड़ी चली आसिला तो देई दिया मो हरिण छुआ मो चली जिबी। ए बीरा कोह ए हरिण छुआटा तुम बोली मु केमिति जानिबी जी। अरे सत कहछि बाबा एटा मोर। ए बीरा मु तुमको हाथ जोड़ी अनुरोध करूची ए हरिण छुआटा को तुमको जमारे दे पारिबिनी। हेले काहे की काहेकि ना ए हरिण छुआटा को देखिकी मो मनटा लाखी जाईछि। ना ना तुम सेमिति कहनी सेटा मो हरिण छुआ मते देई दे मो चली जिबी मो पथरे। ए बीरा देखिले तो तुम्हें दिव्य पुरुष बड़ी जाना पड़िछ हुए तो क्यों देशर राजकुमार नार बनर वन रक्षक मो कौ देशर राजकुमार नुहे सामान्य गोटे मनीषटी आ मते आग को बहुत दूर जीवार अच्छी दयाकर मो हरिणटा दे दिया मु चली जीवी। ए बीरा ए हरिण छुआटा तुमको देदेवी हेले सर्वप्रथम मु तुम परिचय शुणा चाहे। तामारे तुमे मो परिचय शुणा चाहछ। अरे हाँ हाँ तुम परिचय मो परिचय शुणिले मो हरिणटा दे देबो तू निश्चय बीरा ताले ठीक अछि शुणिने मो परिचय जेमिति पुनर्बार कहिबाकू न पड़े ताले कहि दिया। सपना सहारे मुझे तली अछि घर हर पसी श्रवण कर सुंदरी परिचय मोर
सपन सहरे मुझे तली अति घर श्रवण कर सुंदरी परिचय मोर सपन सहरे मुझे तली अति घर श्रवण कर सुंदरी परिचय मोर करण नगरे अटे मोर घर स्वर्ण प्रभा माता सत्यम पियर प्रकाश नाम महारा सुनाए थर प्रकाश नाम मोहरा सुनाए थर सपना पनीरे एबे रहुआची दुख कष्ट केते सही माता एकाकिनी तांको कथा मानी आसिथिले उद्यान कुमार पनीरे एबे रहुआची दुख कष्ट केते सही माता एकाकिनी तांको कथा मानी आसिथिली उद्यान शुण शुणल सजनी मधुक कहानी शुण शुणल सजनी मधुक कहानी प्रकाश नाम महारा शुण एथर प्रकाश नाम महारा शुण एथर शुणिल तोर उपस्थित मो परिचय शुणिला पर तुम्हें परा कहथिलो मो हरिणटा देई देबा बोली हेले ए वीरा कुहर उपस्थित तुमे देखिबा को जेते सुंदर देखा जाउछ ठीक तुम नाम भी एते सुंदरिया हेछि ना ना तुम्हें आउ से चिकनिया कथा कोन मते मो हरिण देई दो मो चाली जीबी हेले ए परदेसी बंधु कुहर मो उपस्थित तुमको हाथ जोड़ी अली करूछु से हरिण छुआटा को मु तुमको जमार देई परिबिनी ए
ତମେ ପରା କହିଥିଲ ଦେଇଦେବି ବୋଲି ହଠାତ୍ ବେଦି ବଦଳିଗଲ କେମିତି? ହେଲେ ଏ ବୀର ତୁମେ ତ ଏ ବନ ଭିତରେ ରହୁଛ, କ'ଣ ତୁମେ ଏ ବନ ଭିତରେ ଏ ହରିଣ ଛୁଆଟାକୁ ସ୍ୱସ୍ଥ ଭାବରେ ରଖିପାରିବ? ଆରେ ହରିଣ ତ ବଣରେ ରହିବ, କ'ଣ ରାଜମହଲରେ ରହିବ? ଇ ଠିକ ଅଛି, କିନ୍ତୁ ତୁମେ ବି ବହୁତ ସୁନ୍ଦର ଦେଖାଯାଉଛ। ସତରେ ହେଲେ ମୋ ମନ କହୁଛି ଜାଣିବାକୁ ଟିକେ ତୁମ ପରିଚୟ। ମୋ ପରିଚୟ? ଯଦି କିଛି ଭାବିବନି ତାହେଲେ କହିପାରିବ କି ତୁମ ପରିଚୟ? କେଉଁ ଦେଶର ରାଜକୁମାରୀ? କିଏ ତୁମ ମାତା ପିତା? ନାଟା ତୁମର କ'ଣ? ତା ମାନେ ମୋ ପରିଚୟ? ନିଶ୍ଚୟ ଜାଣିବାକୁ ଚାହୁଁଛି। ଏ ବୀର ତାହେଲେ ଶୁଣିନି ମୋ ସମ୍ପୂର୍ଣ୍ଣ ପରିଚୟ। କହିଦିଅ। ପରିଚୟ ଶୁଣ ବୀର, ହଁ ହୀରା ଶେଖର, ତାପରେ ମନ ଧ୍ୟାନ ଦେଇ ଶୁଣ, ନିଶ୍ଚୟ କହୁଛି ତୁମ ପାଶ। ଆଉ ଆଗ କହିବନି କି? ତାପରେ କ'ଣ? ତାପରେ ଶୁଣିବ। ହଁ ଗୁଣବନ୍ତଙ୍କର ମୁଁ କହିନାହିଁ, ମାତା ମୋ ଶକୁନ୍ତଳା ସେ ଜଗତେ ନାହିଁ। ଗୁଣବନ୍ତଙ୍କର ମୁଁ କହିନାହିଁ, ମାତା ମୋ ଶକୁନ୍ତଳା ସେ ଜଗତେ ନାହିଁ। ଭାଇଙ୍କର ପାଠେ ମିଳାନି ମାନିନ, ଶୁଣିବାକୁ ଆସିଛି ଏ ଘୋର ବଣ, ଶୁଣିବାକୁ ଆସିଛି ଏ ଘୋର ବଣ। ରୂପସୀ କାହିଁକି ଅଟକି ଗଲ? ଆଗକୁ କୁହ ନା। ତାହେଲେ ତୁମେ ମୋ ନାଁ ଶୁଣିବାକୁ ଚାହୁଁଛ? ନିଶ୍ଚୟ। ସତରେ? ହଁ ଏ ବୀର କହିଦିଅ ନା। କହିଲେ ରାଗିବନି ତ? ନା। ସତରେ କହୁଛ? ହଁ ବାବା। ଶିଖାଟଇ ନାମ ସୁଦାନ୍ତୁର ଗୀର, ଶିଖାଟଇ ନାମ ସୁଦାନ୍ତୁର ଗୀର। ଠିକଣାଟି ମୋର, ଠିକଣା ମୋର, ଠିକଣାଟି ମୋର, ଠିକଣା ମୋର। ପରିଚୟ ଶୁଣ ବୀର ହେ ରସ ଶେଖର, ମନ ଧ୍ୟାନ ଦେଇ ଶୁଣ କହୁଛି ତୁମଙ୍କର।
ଶୁଣିଲି ହେଲେ ବୀର ଆସିଲାଟା ତମେ ବିଳମ୍ବ ହେଇସାରିଛି। ହେଲେ ଛାଡ଼ିଦେ ମୋ ପଥ, ଆମେ ଆମ ରାଜବାସକୁ ଫେରିଯିବୁ। ନିଶ୍ଚୟ, ହେଲେ ମୋ ହରିଣଟା ଦେଇଦେୟ ଆଉ ତୁମେ ଚାଲିଯାଅ। ଏ ହରିଣ କଣ ତୁମର? ଏ ହରିଣ ହଉଛି ମୋର। ନା ନା, ଆରେ ମୋର ବି ସମୟ ବହୁତ ହେଇଗଲାଣି, ଦିଅ ମୁଁ ଚାଲିଯିବି। ଏ ସଖୀ, ଏ ସାଙ୍ଗ, ଏପଟକୁ ଆସଲୋ। ଏ ବୋଉଲ, ଦେଖିଲେ ସବୁ ଯୁବକ କେତେ ସୁନ୍ଦର ଦେଖାଯାଉଛନ୍ତି। ଆଉ ତୁମେ ତ ଜାଣିଛ ଏ ହରିଣକୁ ମୋ ରାଜବାସ ନେଇବାକୁ ଚାହେଁ। ହେଲେ ଏ ବୋଉଲ, ଏ ହରିଣକୁ ନବା ପାଇଁ ମତେ କଣ କରିବାକୁ ହବ ଲୋ? ଶୁଣିବ କଣ? ତାଙ୍କର ତୁମେ ତୋ ପ୍ରେମରେ ଫସି ଦିଅ ମ। କଣ ସତ କହୁଛ? ହାଲୋ ହଁ ତାହେଲେ ତୁମେ ତୁମେ ଯେଇଠି ଥିଲ ସେଇଠି ଚାଲି ଯାଉଲ ବୋଉଲ। ଠିକ ଅଛି ଲୋ। ସତରେ ସତ ତ ଜଲସା ମୁଁ ତାଙ୍କୁ ପ୍ରେମ ଜାଲରେ ଫାସିବି, ତାହେଲେ ଏ ହରିଣ ବି ମୋର, ସେ ରାଜକୁମାର ବି ମୋର। ହେଲେ ଆମ ଝିଅ ଜାତି ଗୋଟେ କାଚ ପରି, ମୁଁ କେମିତି ସେ ପୁଅ ପିଲାକୁ ନିଜ ତରଫରୁ ପ୍ରେମର ସମ୍ବାଦ ରଖିବି? ଆରେ ହଁ, ମୋ ନାଁ ହେଉଛି ଶିଖା। ମୁଁ ଏମିତି ପ୍ରେମ ଭାଷା ଶିଖେଇବି ଯେ ସେମାନେ ମତେ ଜମାରେ ଭୁଲିବେନି। ଏ ସଖୀ, ତାଙ୍କ ରଙ୍ଗ ରୂପ କେତେ ଯେ ସୁନ୍ଦର ଦେଖାଯାଉଛି ନା? ଏ ବୋଉଲ, ତାଙ୍କ ରଙ୍ଗ ରୂପ ବିଷୟରେ କହିବି, କହିଲେ ଶୁଣିବ ତ? ଓ କି ସୁନ୍ଦର ଏ ଯୁବକ ବୀର, ମନ ମୋର ଲାଗି ଯାଏ ସଜନି, ହାଏ ମୁଁ ମରି ଯାଏ। କାମନ ଜାଗିଲା ମୋର ଅଙ୍ଗରେ, କାମ କରେ କରି ହୁଏ ସଜନି, ହାଏ ମୁଁ ମରି ଯାଏ। କି ସୁନ୍ଦର ଏ ଯୁବକ ବୀର, ମନ ମୋର ଲାଗି ଯାଏ ସଜନି, ହାଏ ମୁଁ ମରି ଯାଏ। କାମନ ଜାଗିଲା ମୋର ଅଙ୍ଗରେ, କାମ କରେ କରି ହୁଏ ସଜନି, ହାଏ ମୁଁ ମରି ଯାଏ। ଏ ରୂପ ଦେଖି ତାର ନିତି ଲାଜି ଯାଏ ସଜନି,
अरे अप्पा अब तुम तो कह दिललु अरे साला माफी म ଏ ବୀର ଯେତେବେଳେ ଠାରୁ ମୁଁ ତୁମକୁ ଦେଖିଛି ପୁରା ତ ପାଗଳ ପରି ହେଇଯାଉଛ। ତୁମେ ନା ମୋ ହୃଦୟରେ ଜାଗା ବନେଇ ସାରିଛ। ଏ ତୁମେ ପାଗଳ ହେଇଯାଇଛ ନା କ'ଣ? ହେଲେ ଏ ବୀର ମୁଁ ତୁମକୁ ଥରେ ନାହିଁ ଅନେକ ଥର କହିସାରିଛି ତୁମକୁ ଯେତେବେଳେ ଠାରୁ ଦେଖିଛି ମୋ ମନରେ କିଛି କିଛି ହେଇଯାଉଛି। ହଁ ସେମିତି ହଉଥିବ। ଏଇଟା ତ କ'ଣ ନୂଆ କଥା? ଝିଅମାନେ ଦେଖିଲେ ମାତ୍ରେ ଏମିତି ପରେ ପୁଅକୁ ଦୋଷ ଦେବେ। ଏ ମତେ ଏମିତି ପାଗଳ ପରି ଭାବନି। ମୋ ହରିଣ ଦେଇଦେ ମୁଁ ଚାଲିଯିବି। ମୁଁ ତୁମକୁ ସେ ହରିଣକୁ ଜମାରେ ଦେବିନି। ଆରେ ତମେ ଅମାନ୍ୟ କେମିତି ହଉଛ ବୁଝିବାକୁ ଚେଷ୍ଟା କର। ହେଲେ ଏ ବୀର ମୁଁ ନା ହଁ ମୁଁ ନା ଆରେ ତମେ କୁହ ମୁଁ ଶୀଘ୍ର ଚାଲିଯିବି। ତୁମକୁ ହଁ ମତେ କହିବ ତ କୁହ। ମୁଁ ନା ହଁ ମତେ କୁହ। ମତେ ଭାରି ଲାଜ ମାଡୁଛି। ଠିକ ଅଛି ମୋ ହରିଣ ଦେଇଦେ ମୁଁ ଚାଲିଯିବି। ମୁଁ ନା ହଁ ତମେ ତୁମକୁ ହଁ ମତେ କହିବି ମୁଁ ଚାଲିଯିବି। କହିଲେ ରାଗିବନି ତ? କହିଲି ପରା କହିବ ନା ଚାଲିଯିବି। ମୁଁ ନା ତୁମକୁ ଭଲ ପାଉଛି। ତମେ କ'ଣ ପାଗଳଟା? ଯେତେ ବୁଝାଇଲେ ପରେ ବୁଝୁନ। ଅମାନ୍ୟ କ'ଣ ପାଇଁ? ଏ ବୀର ମୁଁ ତୁମକୁ ନା